རྒྱལ་བ་ཡིད་བཞིན་ནོར་བུའི་ཐུགས་དགོངས་ནང་བཞིན་དེ་ནི་སྤྱོད་འཇུག་གི་གཞུང་ང་ཐོས་པ་དང་བསམ་པ་སྒོམ་པའི་སློབ་སྦྱོང་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ། དེ་ནི་སྤྱོད་འཇུག་གི་དེ་ནི་ཕྱག་དཔེ་གཟིགས་པ་ཡིན་ན་ཤོ་ལོ་ཀ་109་པ་གཟིགས་ས་ཟེར་དང་། དེ་ནི་ལེའུ་གསུམ་པའི་ཤོ་ལོ་ཀ་བརྒྱད་པ། དེ་ནི་ཕྱག་དཔེ་ཁོ་རང་གཟིགས་ས་ཟེར་དང་། ཟས་དང་སྐོམ་གྱི་ཆར་ཕབ་སྟེ། བཀྲེས་དང་སྐོམ་པའི་གནོད་པ་སེལ། མུ་གེ་བསྐལ་པ་བར་མེད་ཚེ། བདག་ནི་ཟས་དང་སྐོམ་དུ་གྱུར། ཟེར་ཚིག་མ་ཆ་ཆེ་མིག་དང་ལྡན་པའི་ར་བསམ་བློ་བཏང་ན་སྙིང་ཡིན་ན་དེ་ནི་ང་དང་སྙིང་ཚ་ཚ་ཅན་ཅིག་སྙིང་ང་ཚབ་ཤག་རྒྱབ་ཚ་ཅན་ཅིག་ཙོགས་ཤིག་གསུངས་ཟེར་ར་ག་ལ། ཡི་དོན་དག་པོ་ཅི་ཞུས་ཏེ་ནོག་ཞུ་བ་མཉམ་པོ་དེ་ནི་བདེན་པའི་རང་དེ་ནི་ང་དང་བསམ་བློ་བཏང་པ་ཡིན་ན་ནི། དེ་ནི་ང་དང་ཅི་རོགས་ཞུ་མཉམ་པོ། དེ་ནི་ཡི་ཚིག་པའི་ཁྱེར་རེ་དེ་ནི་ང་དང་བསྔོ་བ་མཛད་ཅེས་མ་ཁྱད་པར་ཅན་ཅིག་གསུངས་འདུག་ག་ལ། ད་ལྟོ་ཀ་ཟུག་ནོག་ཞུ་མཉམ་པོ་དེ་ནི་ང་དང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའི་ནང་ལོགས་ཀ་དེ་ནི་ཡན་ལག་བདུན་ནི་ནང་ནི་བསྔོ་བ་མཛད་ཅེས་སི་ཡན་ལག་པོ་གསུང་ང་མཛད་དེ་ནོག་པ། ད་བསྔོ་བ་མཛད་ཅེས་སི་ཡན་ལག་པོ་ལ་དེ་ནི་མདང་ནས་ཞུ་མཁན་ཙོགས་ལ་སྤྱི་བཏང་ངི་དགེ་བ་བསྔོ་ཅེས། སྤྱི་བཏང་དགེ་བ་ཀ་ཟུག་ཡོད་ཟེར་ན་སེམས་ཅན་ཐམས་ཅད་ཀྱི་སྡུག་བསྔལ་ཐམས་ཅད་སེལ་བར་ཤོག་ཟེར་དགེ་བ་ཚང་མ་བསྔོ་ཅེས། དེ་ནི་ད་ལྟོ་མ་ཟད་པའི་དེ་ནི་ང་དང་ནད་པའི་དོན་དུ་བསྔོ་ཅེས། ནད་པའི་དོན་དུ་ཀ་ཟུག་བསྔོ་ཅེས་མཉམ་པོ་དེ་ནི། ད་ནད་པ་ནད་པོ་ངོས་བཟུང་ཚར་རེ་སྨན་མ་ཐོབ་པ་ཡོད་ན་ནི་དེ་ཀུན་ལ་དེ་ནི་སྨན་གྱུར་ཅིག་ཟེར་རེ། ད་དེ་ནི་ནད་པའི་ནད་པོ་ཁོ་རང་ངོས་བཟུང་མ་ཐོབ་པ་ཡོད་ན་ནི་དེ་ངོས་བཟུང་མཁན་ནི་སྨན་པ་མཁས་པ་གྱུར་ཅིག་ཟེར་རེ། ད་ནད་པོ་ངོས་བཟུང་ཚར་སྨན་པོ་ཐོབ་སེ་ཡོད་ན་ནི་དེ་ལ་དེ་ནི་ད་ནད་གཡོག་བཅོ་མཁན་ནི་དེ་ནི་ནད་གཡོག་གྱུར་ཅིག་ཟེར་རེ། དེ་ནི་དགེ་བ་ཚང་མ་དེ་ཟུག་ག་དེ་ནི་ནད་པའི་དོན་དག་བསྔོ་ས་ལ། ད་དེ་རིང་ཅི་ནོག་ཞུ་མཉམ་པོ་དེ་ནི་ལྟོགས་རི་དང་སྐོམ་རི་ཐོབ་མཁན་ཀུན་ལ། དེ་ནི་ང་དང་ཟས་དང་དེ་ནི་ང་དང་ད་ཆུ་ཙོགས་སེ་དེ་ནི་འཐུང་ཅེས་དེ་ཟུག་གྱུར་ཅིག་ཟེར་དེ་ནི་སྨོན་ལམ་མཛད་ཅེས་པོ་ནོག་པ། བསྔོ་བ་མཛད་ཅེས་པོ་ཡིན་ནོག་ཡ་ལེ། ད་དེ་ནི་ཕྱག་དཔེ་ནས་གཟིགས་ས་ཟེར་དང་། ཟས་དང་སྐོམ་གྱི་ཆར་བབས་ཏེ་ཟེར་ཨ་ལ། ད་འཇིག་རྟེན་ནི་ནང་ལོགས་ལ། དེ་ནི་ཟས་དེ་ནི་ང་དང་ཅི་ནོག་ཟེར་ན་དེ་ནི་ང་ཆོན་ཆོན་ནི་དེ་ནི་ཁར་ཇི་ཅི་དང་དོན་ཏང་ཅི་དང་མ་ཡིན་པ་ཆེ། ཟས་པོ་ཡང་དེ་ནི་ལྷ་ཡི་དེ་ནི་ཞལ་ཟས་ཟེར་མ་དྲག་པོ་ཐེ་ནོག་པ། ལྷ་ཡི་ཞལ་ཟས་ཁ་ཟས་དྲི་རོ་རེག་བྱ་ཕུན་སུམ་ཚོགས་པ་དེ་ལིང་མཁན། དེ་ན་ཙོགས་ཀ་འཐུང་ཅེས་པོ་དེ་ག་ཟེ་ཆུ་ཙོགས་ཤིག་འཐུང་ཅེས་ཟེ། དེ་ནི་ནོར་མལ་ཟེར་ད་ལ་དེ་ནི་སྤྱི་བཏང་ངི་ཆུ་ཙོགས་མ་ཡིན་པ་ཆེ། ལྷ་ཡི་བདུད་རྩི་ཡི་དེ་ནི་ང་དང་ཆར་པ་བབས་ཤིག་ཞུས་ཏེ་ནོག། ཅི་ཞུས་ཏེ་ཞུས་པ་ཡིན་ན་དེ་ནི་དེ་འཇིག་རྟེན་ནི་ཁམས་ནང་ལོགས་ཀ་ཨ་ནི་ལྟོགས་རི་དང་སྐོམ་རི་འཐུང་མཁན་ནི་དོན་དག་ལ་དེ་གནོད་པ་སེལ་ཅེས་སི་ཕིའ་ཞུས་ཏེ་ནོག་ལ། དང་པོ་ཟས་དང་སྐོམ་གྱི་ཆར་བབས་ཏེ། ཟས་དང་དོན་ཏང་དེ་ནི་ཞིམ་པོ། ལྷ་ཡི་དེ་ནི་ཞལ་ཟས། དེ་ན་ཙོགས་ཀ་སྐོམ་ཅེས་སི་ལྷ་ཡི་བདུད་རྩི་ཙོགས་ཆར་བབས་ཤིག། སུའི་དོན་དག་ལ་ཞུ་མཉམ་པོ་དེ་ནི་ལྟོགས་རི་དང་སྐོམ་རི་ཐོབ་མཁན་ཡིན་ཟེར་ནོག། བཀྲེས་དང་སྐོམ་པའི་ཟེར་ན་བཀྲེས་པ་ཟེར་ན་ལྟོགས་རི་ཐོབ་མཁན་ལ་ཞུ། སྐོམ་པའི་ཟེར་ན་ཁ་སྐོམ་ཅེས་སི། ཁོང་ང་དེ་ནི་ཐོབ་མཁན་ལ་གནོད་པ་སེལ་ཅེས་སི་ཕིའ་ཞུ་ནོག། བཀྲེས་དང་སྐོམ་པའི་གནོད་པ་སེལ། ཏོ་ཡིན་ད་ཡིན་དེ་ནི་ང་དང་བསྐལ་པ་འཇིག་པའི་སྐབས་སུ། དེ་ནི་ཅི་ཀྱག་ཟེར་ན། དེ་ནི་ལོ་བདུན་དང་ཟླ་བ་བདུན་ཞག་པོ་བདུན་དེ་ནི་མུ་གེ་ཐེབས་ས་ནོག་པ། འོ་དེ་རྒྱ་ལ་དེ་ནི་ཅི་ནོག་ཟེར་ན་དེ་ནི། བདག་གིས་དགེ་བ་ཅོ་མཁན་ཡང་ན་བདག་དེ་ནི་ཁར་ཇི་ཁོ་རང་གྱུར་ཅིག། ཡང་ན་དེ་ནི་བདག་དོན་ཏང་དང་ཁོང་ངི་དེ་ནི་མུ་གེ་སེལ་ཅེས་སི་ཕིའ་དེ་ནི་ཅི་ནོག་ཞུ་མཉམ་པོ་དེ་ནི་འཐུང་ཅེས་གྱུར་ཅིག་ཟེར་མཁན་པོ་ཞུས་ཏེ་ནོག་པ། མདང་ནས་ཞུ་མཁན་ཙོགས་ལ་ནོག། དེ་ནི་ང་དང་ཅི་ནོག་ཞུ་མཉམ་པོ་ཨ་ནི་མི་ཚང་མ་ད་གྲོད་པ་འགྲངས་ཤ་རྒྱགས་ཟེར་མཉམ་པོ་ཅི་ཅོ་ནོག་ཟེར་མཉམ་པོ་འཛིང་ཅེས་པོ་འགོ་བཙུགས་ནོག་པ། འོ་དེ་འཛིང་ཅེས་འགོ་བཙུགས་མཁན་ཚང་མ་ཅི་ནོག་ཟེར་ན་དེ་ནི་གྲོད་པ་འགྲངས། ཨ་ནི་ཤ་རྒྱགས་སེ་མཉམ་པོ་འཛིང་ཅེས་འགོ་བཙུགས་སོང་ནོག་ཡ་ལེ། ད་དེ་ནི་འཛིང་ཅེས་འགོ་བཙུགས་མཉམ་པོ་ཅི་ནོག་ཟེར་ན་འཛིང་ཅེས་སི་དེ་ནི་བསྐལ་པ་ལ་ཙམ་ཡི་ཀྱག་ཟེར་ན་ད་བསྐལ་པ་ཐ་མའི་ཚེ་འཛིང་རྒྱལ་འཛིང་ཅེས་པོ་ཁྱེར་ཉི་མ་བདུན་འཛིང་ང་ནོག་ཟེར་ནོག་པ། ཉི་མ་འཛིང་བདུན་དེ་ནི་མཚོན་གཅིག་དང་གཅིག་གི་མཚོན་ཆ་བཏང་མཉམ་པོ། དེ་ནི་ད་འཛིང་ཚར་རེ་མཉམ་པོ་ད། དེ་ནི་ཅི་ཡོང་ནོག་ཟེར་ན་ད་མི་མང་པོ་བསད་རེ་བཅོས་གཏུབ་རེ་བཅོས་པ་ཟེར་ནི་དེ་ནི་ཅི་ཡོང་ནོག་ནད་ཡོང་ནོག་ཟེར་ནད་ལངས་ས་ནོག་ཟེར་ཡིན་ན་ཡིན་ནོག་པ། དང་དེ་རེ་ཡིན་ན་ད་འཛིང་ཡིན་འཇུག་ལ་དེ་ནི་གཅིག་དང་གཅིག་མ་སེམས་ཅན་གྱི་མང་པོ་ཟེར་ན་ན་ཚ་མང་པོ་སླེབས་འདུག་ག་ལ། འོ་དོ་ནོག། དེ་ནས་ནད་ལངས་ས་ནོག་པ། ད་ནད་པོ་ཙམ་ཞིག་ཡོང་ནོག་ཟེར་ན་ཟླ་བ་བདུན་དང་དེ་ནས་ཞག་པོ་བདུན་དེ་ནི་ང་དང་ནད་ཡོང་ནོག་ཟེར་ནོག། ད་ཟླ་བ་བདུན་དང་ཞག་པོ་བདུན་པོ་ནད་ཡོང་མཉམ་པོ་ཅི་ཆ་ནོག་ཟེར་མཉམ་པོ་དེ་ནི་ང་དང་ལྟོགས་རི་དང་སྐོམ་རི་ཐོང་ཅེས་སི་མུ་གེ་ཐེབས་ས་ནོག་ཟེར་རེ། དེ་ནི་ཡིན་ན་ཡིན་ནོག་པ། ད་ང་དང་ཅི་ནོག་ཅི་མཉམ་པོ་ཀོ་རོ་ན་བ་རེ་ཟེར་མཁན་ཅིག་ཡོང་ས་ལ་དེ་ནི་ལྟོ་ཡོང་ཟེར་མཉམ་པོ་དེ་ནི་དེ་ཐིང་པོ་ནས་ད་ང་དང་དེ་ནི་གཅིག་དང་གཅིག་གི་ཨ་ངོ་ཡོང་ངོ་སོང་པ་ན་ནད་འགོ་ཤ་ཟིག་འཇིགས་རི་འདུག། དེ་ནི་ནད་འགོ་རི་ཆ་ཟིག་འཇིགས་རི་ཡོད་པ་ཟེར་ནས་དེ་ནི་སོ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 ་ཟུར་ལ་འདུག་དགོས། དེ་ནི་དོན་དག་མ་ཐོབ་པ་འདུག་འདུག་ཧ་ལ་མང་པོ། དེ་ན་ཙོགས་ཀ་ད་མུ་གེ་བསྐལ་པ་ཟེར་བསྐལ་པ་ཐ་མའི་ཚེ་ཅི་ནོག་ཟེར་ན་དེ་ནི་ནད་ཞག་པོ་ཟླ་བ་བདུན་དང་ཞག་པོ་བདུན་དེ་ནི་ནད་དེ་ཚོ་ཆེན་མོ་ལ་མཉམ་པོ་ནད་ཡམས་ཁྱབ་པ་མཉམ་པོ། དེ་ནི་ལོ་བདུན་དང་ཞག་པོ་བདུན་ནི་དེ་ནི་ཅི་ཡོང་ནོག་ཟེར་ན་ཨ་ནི་མུ་གེ་ཐེབས་ས་ནོག་ཟེར་ནོག་ཧ་ལ། ད་དེ་ནི་མུ་གེ་ཐེབས་པའི་མཉམ་པོ་དེ་ནི་དེ་སྔུན་ལ་དེ་ནི་ད་གཅིག་དང་གཅིག་ཟ་ཅེས་དང་གཅིག་དང་གཅིག་གི་དེ་ནི་ང་དང་ད་ཁྲག་འཐུང་ཅེས་གཅིག་དང་གཅིག་གི་ཤ་ཟ་ཅེས་དུས་ཚོད་དེ་ཚུགས་སླེབས་སོང་ནི། དེ་རྒྱལ་ལ་ད་སེམས་ཅན་དེ་ནི་ཉམ་ཐག་པ་དེ་ཚོ་རྒྱལ་ལ་དེ་ནི་ཅི་བདག་གིས་དགེ་བ་དག་ས་ཅོ་ཅེས་ཙམ་ཞིག་ཅོ་ཡོད་ན། ཡང་ན་ཚེ་རབས་འཁོར་བ་ཐོག་མ་མ་ཤི་བ་ནས་དགེ་བ་ཙམ་ཞིག་ཅོས་སེ་ཡོད་པ་ཡིན་ན། ཡང་ན་རང་དང་གཞན་གྱི་དགེ་བ་ཙམ་ཞིག་ཅོས་སེ་ཡོད་པ་ཡིན་ན། དེ་ཚང་མ་དེ་ནི་མུ་གེ་བསྐལ་པ་བར་མའི་ཚེ་དེ་ནི་ཅི་རང་ཞུ་མཉམ་པོ་དེ་ཀུན་ཨ་ནི་ད་མུ་གེ་ཐེབས་མི་དགོས་ཤེས་ཤིག་ད་ཁོ་མུ་གེ་དེ་བསྐལ་པ་ཡོང་ཅེས་པོ་གཏན་འཁེལ་བ་ཟེར་ནས་དེ་རྒྱལ་ལ་མུ་གེ་ཐེབས་མི་དགོས་ཤེས་ཟེར། དེ་ནི་ངའི་དགེ་བ་ཅོ་མཁན་པོ་ཁོང་ང་དེ་ནི་དོན་ཐང་འགྱུར་ཤེས་དང་། དེ་ནི་ཁོང་ང་དེ་ནི་ད་དེ་རྒྱལ་ལ་ཁོང་ཟེར་ད་ང་ཙོགས་ཤིག་སྐྱེ་མ་སྐྱེ་བ་ད་མེད་རྒྱལ་ལ་དེ་རྒྱལ་ལ་དེ་ནོག་ཟེར་ན། དེ་ནི་དེ་སེམས་ཅན་ཚང་མས་དེ་ནི་དོན་ཐང་དང་དེ་སེམས་ཅན་ཐམས་ཅད་དེ་ནི་དགེ་བ་འགྱུར་ཞིག་དེ་ནི་འཐུང་ཅེས་སི་དེ་ནི་ཆུ་དང་དེ་ནི་ད་ལྷའི་བདུད་རྩི་དེ་ཚོ་འགྱུར་ཞིག་ཟེར། དེ་ནི་བསྔོ་བ་མཛད་དང་མཉམ་པོ་དེ་ནི་དམིགས་པ་བླ་ན་མེད་པ་བསྔོ་ས་ཡང་དེ་ནི་ང་དང་ཅི་ནོག་ཟེར་ན་སྙིགས་མའི་དུས་སུ་དེ་ཡང་དེ་ནི་ང་དང་མུ་གེའི་བསྐལ་པ་དེ་ཚོ་ལ་བསྔོས་པ་ཟེར་ནི་དགེ་བ་པོ་མ་རྩ་ཆེ་མི་འགྱུར་ཤེས་ནོག་ཟེར་རེ་འདུག་ལ། ལྟོགས་རི་དང་སྐོམ་རི་མཐོང་མཁན་བཀྲེས་སྐོམ་མི་དོན་དུ་བསྔོ་བའི་ཡན་ལག་པོ་ཞུས་ཏེ་ནོག་ཡ་ལེ།